ବଜାରରେ ତ ଖାଲି ଟମାଟର, ଭେଦରା, ବେଗନ ନା ଆଡ଼େ। ହେଁ? କେନ୍ ବାଟେ? କେନ୍ ଏଟା? ଏରେ, କେନ୍ଦୁ ଇଟା ବେହେଡ଼ା ଫେହେଡ଼ା ଯାହା ଅଛେ, ଖଜୁର ଖୁଜା, ଜନା ଜୁନି, ଇ ବାଟେ କଦଲୀ କୁଦଲା, ଫଲ ମୂଲ, ଦେଖ, ହଏ, ହେଟା ତମକେ ଗ୍ୟାରେଣ୍ଟି ମିଲିଯିବା, ଟେନସନ୍ ନାଇଁ ପୁରା। କିଏ ଗୁଟେ କଲ୍ କରିଦେଲା ନା ହାତରେ। ଭାରି ଇଟା ଆମ୍ ଜାମ୍ ଯାହା ଅଛେ, ଇଟା ବ୍ୟାଗ, ଇଟା କାଁଟା ନୂଆ? ହ୍ୟାଲୋ ଗାଇସ୍, ତ ଆଜି ଆମେ ବାହାରିଛୁ ଟିକେ ବଜାର ବୁଲି। କାଏଁ ଯେ ବଜାର ବୁଲି କି ମୁଇଁ କାମରୁ ଆସଲି ଆର୍ ଛକରେ ଥିଲି ଯେ ଚୁନୁ ମତେ ବୋଇଲେ, ଚାଲନ୍ ଯିମା ବଜାର ଆଡ଼େ ଟିକେ ବୁଲି ବୋଲିକିନା। ତ ଚାଲନ୍, ମୁଇଁ ଆପଣମାନଙ୍କୁ ଆଜି ବଜାର ଟିକେ ବୁଲଉଛେଁ। ଦେଖି ପାରୁଥିବେ, ନଜାରା ଏନ୍ତା କିଛି ଅଛେ। ଆଜି କାଣା କି ଫ୍ରେଣ୍ଡସ୍, ସାବିତ୍ରୀ ଅମାବାସ୍ୟା ଲାଗନି ବଜାର ଟିକେ ଭିଡ଼ ଥିଲା ସକାଲୁ, ବାକି ଏବେ ବି ଭିଡ଼ ଅଛେ। ବାକି ଖରା ଲାଗନି ଜାନିଛନ୍, ଟିକେ ଲୋକ୍ ବି କମୁଛନ୍ ଧୀରେ ଧୀରେ କିନା। ବର୍ତ୍ତମାନ ଟାଇମ୍ 10:30 ହେଇଗଲା ନା। ତ ଫାଇନାଲି ଆମେ ଆସିକିନା ଗାଡ଼ି ଗୁଡ଼ା ରଖିଦେଇକିନା ପହଞ୍ଚି ଗନୁ ଯେନ୍ଟା ବଜାର ନା। ତ ସାଇଡ୍ରେ ଗାଡ଼ି ଲଗାବାକେ ପଡ଼ଲା, କାଏଁ ଯେ ଛାଇ ନାଇଁ ନା। ତ ବର୍ତ୍ତମାନ ଦେଖି ପାରୁଥିବେ, ରୋଡ ବି ଜାମ୍। ଜୁନୁ ମସିଟା ଆଗେ ଆଗେ ପୁରା ଚାଲିଛନ୍। ତ ଦେଖି ପାରୁଥିବେ, ସାଇଡ୍ରେ ଇଟା ପଣସ ଫଣସ ଯାହା କିଛି ଆଇଟମ୍ ଅଛେ, ସବୁ ଆଏବା କଥା ପୂଜା ଲାଗନି, ସବୁ ଯାକ ଆଇଛେ। ତ ଫିଲହାଲ ଦେଖି ପାରୁଥିବେ, ଲୋକ୍ ବି ଟିକେ କମିଗଲା, କାଏଁ ଯେ ଖରା ବି ଜାଦା ବଢୁଛେ। ଦେଖୁଛ ତ, ଲୋକ୍ ହାଣି କୁଣିଠୁ ଆରମ୍ଭ କରିକିନା ସବୁ ଜିନିଷ୍ ଆପଣ ଇ ପିଲକେ ବଜାରରେ ପାଇପାରବେ। ତ ଚାଲନ୍, ମୁଇଁ ଆପଣଙ୍କୁ ପୁରା ଏରିଆ ଦେଖଉଛେଁ ପାଖେ ଯାଇକିନା। ତ ହର୍ ଆଇଟମ୍, ଇଟା ବେଶୀ ପୁରୁଣା ବଜାର, କିନ୍ତୁ ଜାଗା ଚେଞ୍ଜ ହଉଛେ, ବାକି ବଜାର ଚେଞ୍ଜ ନାଇଁ ହେବାର୍। ସେ ଲୋକ୍ ଅଛନ୍, ସେ ଲୋକ୍ ମାନେ ଆଏସନ୍, ବିକସନ୍, କିନ୍ତୁ ନୂଆ ନୂଆ ଫେର୍ ଲୋକ୍ ବି ଆଇସନ୍। ତ ଦେଖି ପାରୁଥିବେ, ଇଟା ତରବୁଜ ଫରବୁଜ ଯାହା ଚଣା ଫଣା ଯେତ୍କି ଅଛେ, ମୁଗ୍ ମୁସ୍ରି ସବୁ ଆନିକିନା ବଜାରରେ ବସିଛନ୍। ଇ ଭାଇଟେ ମୋକେ ବି ଟିକେ ଆନ ବୋଲିକିନା କହେଲା, ତାଙ୍କେ ବି ଟିକେ ଭିଡିଓରେ ମୁଇଁ ଧରି ଆନଲି। ତ ଫିଲହାଲ ଚାଲନ୍, ଆମେ ବଜାର ଭିତରକେ ଏଣ୍ଟ୍ରି କର୍ମା। ତ କେନ୍ତା ଅଛେ ନଜାରା ମୁଇଁ ଆପଣମାନକେ ଚାଲ ଦେଖଉଛେଁ। ମତେ ଜଲ୍ଦି ଜଲ୍ଦି ଚାଲ ବୋଲିକିନା କହୁଛନ୍। ତ ଫିଲହାଲ ଦେଖି ପାରୁଥିବେ, କଞ୍ଚା ପନିପରିବା ବି ଆଭେଲେବୁଲ୍। ତ ଚାଲନ୍, ଏଣ୍ଟ୍ରି କର୍ମା ଭିତରେ। କାଣା ଘିନଛ ଆଡ଼େ? ଓ ମହାଜନ, କାଣା ଘିନଛ? କାଙ୍କଡ଼ ଘିନ, ଘିନ। କାଙ୍କଡ଼ କିଲୋ କେତେ ହୋ? କାଙ୍କଡ଼ କିଲୋ କେତେ? ବା, ଭାରି ମହଙ୍ଗା ହେ ବଲ। ଘିନ, ଘିନ, ଘିନ। ଘିନ, ଜଲ୍ଦି ଘିନ, କାଁ ଜଗିଛ ତା? ଲାଷ୍ଟ ବାଟେ ନେମୁ ବୋଲଛେ କାଣା? ଲାଷ୍ଟ କେ ଅଗର ଲାଗଲି ନେମୁ। ଏ ମସେ, କାଣା ଖାଉଛ ଆଡ଼େ ତମେ? ଏ ଦେଖୁଛ, ଡାକୁ କରି ଦଉଛନ୍ ବାଟେ। ନେବ କେଁ? କେତେ? ବେଶୀ ଦାମ କରୁଛେ। ଏଇଟା ଅଡ଼ା କେତେ? କୁମଡ଼ା ଅଡ଼ା? ବେଶୀ ଦାମ। କୁମଡ଼ା ଅଡ଼ା। ହେଁ? 100 ଟଙ୍କା ବୋଲୁଛେ। ପୁରା ପିଓର ଦେଶୀ। କେତେ ବୋଲଛ? କେତେ ବୋଲଛ? 50 ଟଙ୍କା। ଆରେ, ହଁ। ହସୁଛନ୍ ଏ ବାଟେ ଦେଖ। ଏ ପିଣ୍ଟୁ। ଆରେ, କାଣା ଘିନଛୁ? କାଣା ଘିନଛୁ ଆଡ଼େ? ଟମାଟୋ କିଲୋ କେତେ? ଟମାଟୋ କେତେ ହୋ ଭାଇନା? ତୁଇ ଟମାଟୋ କାଁ କରବୁ ଆଡ଼େ ନେଲେ? ଏ କୀର୍ତ୍ତନ ନାଇଟ୍ ଯେତେ କେନ୍ତା ପଚରା। ଏ ଦେ, ଏ ଦେ। ପଚାର। ବିଶ୍ୱାମିତ୍ର ଆଜ୍ଞା, ଜୁହାର। ଏ କୀର୍ତ୍ତନ ନାଚି ନେଇ ଯିବାର, ବଜାର ପଲେଇ ଆଇଲେ ଯେ। ପହରି ମନ ଯିବା କଥା ନା। ଆଜକାଲ ପହରି ଅଛି ନା କେଁ? ନାଇଁ ନା, ଅଛେ, ଅଛେ। ଚାଲବା କଥା। ଆପଣ ତ କୃଷ୍ଣ ହେ ପୁଆ। ଅଛି, ରାମ କାଣା ଶୀତଳ ଷଷ୍ଠୀରେ ଅଛି। ଶୀତଳ ଷଷ୍ଠୀ ଅଛି ତ। ଚାଲ, ଠିକ୍ ଅଛି, ଏନ୍ଜୟ କର ହେନ୍ତା। ହବ, ହେ ଦେ। ଚାଲ ଯୋ। ଚାଲ, ହେ ଦେ, ହେ ଦେ, ପାର୍ଟି ବାଲା ଆମର ଅଛନ୍। ଏ ଯେ ପାର୍ଟି ବାଲା ଆମର ଦେଖୁଛେ ତ, କିନ୍ଦ୍ରି ଦଉଛନ୍ ପୁରା। ହେ ଦେ, ଚାଲ, ଚାଲ, ଟମାଟୋ ଘିନ, ଟମାଟୋ, ଟମାଟୋ। ହେ ଦେ, ହେ ଦେ, କାଲୁ, କାଲୁ। ଏ, ଯୋ, ଯୋ। କାଲୁକେ ଦେଖା ଦଉ, ଚାଲ। ଆଡ଼େ ଲୋକର ବୁରବୁଟି ଖେଇ ଖେଇ ଗାଇସ୍ ଦେଖୁଛନ୍ ତ। ହେ ଦେ, ଏ ଭୂପେନ୍ଦ୍ର ସିଂ। କାଣା ରେ ଭାଇ, ଆଲୁ କିଲୋ କେତେ? ହେ ଦେ, ଆଲୁ ନେବୁ କେ? ହେଁ? 15 ରେଟ୍ କମେଇ ଦେଇଛୁ କି କାଁଟା? 5 ଟଙ୍କା ଆଲୁ କିଲୋ ଦେ ଆଡ଼େ। ଗୋଟେ ବରା ନେମୁ। ହେଁ? ନାଇଁ କରବାର୍, ବୁଲି ଯାଇଛେଁ, ବଜାର ନେ ବୁଲୁଛେଁ, ହେଲା। ଚାଲ, ଘୁମୁ ଇଆଡ଼େ। ତମେ ଲୋକର ବରବଟି ଖାଲି ଖାଇ ଦଉଛ ହୋ। ଇଟା ବୁଲି ବୁଲୁଛେ ନା। ବରବଟି ଖାଇବାର। ହେଁ? ବଡ଼ ମାର ବରବଟି ନାଇଁ କହ। ଉରବା ଯେ ସୋର ପାଇବା ଏତେ। ବଜାରେ ସବୁ ବରବଟି ଘିନିଛୁ କା? ଏ ଦେ, ଇଟା ମାଗ ନା। ଦେ, ବରବଟି ତ ଖାଇବା କେ ଦେ। ଦେ, ଦେ, ଦେ। ମା, ଘିନଲାର ବେଟି ବେଟି ତ ଖାଇବ ନା ହୋ। 13 ଟଙ୍କା। ବେଟି ବେଟି ଖାଇବାଟା ଯେନ୍ ଦୁକାନ ଯିବ, ବେଟି କରି ଖାଇଦେବ। ତାପରେ ଦେଖାଯିବ। ଇଟା ଆଜି କେନ୍ ବଜାର ଆଡ଼େ? ସେ ସାବିତ୍ରୀ ବଜାର। ଇବାଡ଼େ କିନ୍ଦରୁ ନା ଗୋଟେ ରାଉଣ୍ଡ ଚାଲ। ହେ ଦେ ଖୁଚଖୁଚିଆ, ଏ ଖୁଚଖୁଚିଆ, ତୁଇ ପିଆଜ କେଁ କରବୁ ରେ, ଘିନି ଆଇଛୁ? ଏଇ, ତୁଇ ପିଆଜ କେଁ କରବୁ, ଘିନି ଆଇଛୁ? କି ବାଛିଛୁ କେ? ଠିକ୍ ନା ଲଗେଇଛ ନା। ଏ ରେ, କଲେ ଚାଲ ରେ, ଚାଲ, ଚାଲ। ହେ ଦେ, ହେ ଦେ, ବୋରବଟି ଫ୍ରି ଅଛେ, ଚାଲ, ଏ ଲଗେ। ଚାଲ, ବୋରବଟି। ବୋରବଟି ଫ୍ରି। ଟମାଟୋ କିଣିଲେ ବୋରବଟି ଫ୍ରି। ହେ ଦେ, ଆଲୁ 20 ଚାଲ ବାଟେ, ମତେ ଆଲୁ ନବ ବୋଇଲେ। 20, ହେ 15 ପାଇଲା ଆଡ଼େ। ଏଲେ 20 ବୋଲଛନ୍। ଏ ଦେ, ଝୁରି ମାଛ, ପିଓର ଝୁରି ମାଛ, ଦେଖ। ଝୁରି ବଡ଼ି ମାଛ ନେବ, ବଡ଼ି ନେବ ବୋଇଲେ ସବୁ ଗଦା ହେଇଛେ ନା ଏଇଟା। ହେଟା ତ, ତାଙ୍କର ବନ୍ଦର, ହେ ଦେ, ବଜାର ସରେ ଦିକିନା ସବୁ ପଲେଇ ଯାଉଛନ୍ ବାବୁ। ହେ ଦେ, ହେ ଦେ, ମତେ ଭେଣି ଖାବ ବୋଇଲେ, ଭେଣି ଖାବ କେଁ? ଦେଖ, ଭେଣି ଖାବ ବୋଇଲେ ଖାଅ ନା ଆଡ଼େ। ହାତ ଦୁଖି ଗଲା ଆଡ଼େ ସଲେ। ଦେ କୁଞ୍ଜ, ବଜାର ସରେ ଦେଲୁ କେ? ହେ ଦେ, ଆର୍ ଘିନୁଛନ୍ ଭାଜି ଶାଗ। ହେ ଦେ ଭଞ୍ଜା, କେନା ଘିନଲ ଆଡ଼େ ବା? କେନା ଘିନଲ? ଚିଙ୍ଗରା ମାଛ। ଚିଙ୍ଗରା ମାଛ ଶସ୍ତା ଅଛେ କେ? ଆର୍ ପୋଡ଼ା ମାଛ। ପୋଡ଼ା ମାଛ, ଏଇଟା ଏକଦମ ପୋଡ଼ା ଝୁରି, ଚିଙ୍ଗରି ଝୁରି ସବୁ ଘିନ, ଆର୍ କିଛି ନାଇଁ। ଏ କହିଲେ ଚାଲୁ, କାଇଁ ଗଲୁ ରେ? ହେ ଦେ, ଆଜ୍ଞା ଆସେ ରେ, ବାଟ କିନ୍ଦ୍ରି କିନା ପଲେଇ ଆନେ। ଏହା ଆଜ୍ଞା ବି ରଖିନି ଦିଅନ୍ ନା। ଏଇ ବଜାର ଶୋକ ମାଛ। ଚାଲ, ଶୋକ ମାଛ ଜିନ୍ଦାବାଦ ହେ। ବାକି ଶୋକର ବାସ୍ନା ଗୁଟେ ଖତରନାକ ହେସି, ପୋଡ଼େଇ ଦବ ବୋଇଲେ ହେଲା। ଚାଲ ରେ, କାଲୁ ଲାମ। କାଣା ମତେ, ତମେ ତ ଖେଇ ଖେଇ ସରେଇ ଦେଲ ଏଇଟା ବଜାର ହେଇକିନା। କାଇ ଏଇଟା ବଜାର ରହୁଛନ୍ ସବର ଲୋକର ବେଟି ବେଟି ଖେଇ ଦେ, ଇବାଡ଼ି ପୋଡ଼ା ଝୁରି ଘିନବ ବୋଇଲେ ଦେଖ। ଏ ମସେ, ପୋଡ଼ା ଝୁରି ନବ କେଁ? ହେଁ? ପୋଡ଼ା ଝୁରି, ଚିଙ୍ଗରି ଝୁରି, ବଡ଼ି, ଫୁଲ ବଡ଼ି, ଭଜା ବଡ଼ି। ତାପରେ ସେ ପିଲାହାରି ବଡ଼ି କାଁଟା ନୁଆଡ଼େ? କାଲୁ ଘିନବୁ କେ? ଏଇଟା ମିଲ୍ ମେକର ବଡ଼ି ବି ଅଛି, ଦେଖ, ନେବୁ ବୋଇଲେ। କାଲୁ କାଣା ଘିନବୁ ରେ? ୱାରେ। ଏଇ ବାଟେ ଯିମୁ ଆଡ଼େ। ଏନ ନୁ ମାରମୁ ଗୋଟେ ରାଉଣ୍ଡ ଯେନେ ଭାଗମୁ ନା। ତ ଗାଇସ୍, ଦେଖୁଛ ତ କାଲୁ କେନ୍ତା ଜିନିଷ ମାନେ ଘିନୁଛେ, ତାରଟା ଫାଟି ଗଲା ପରେ। ଏ ଦେ, ପାଞ୍ଚଟା ଲୋକ, ଛଅଟା ଲୋକ ଥିନେ ବୋଲଛନ୍ ଭାଇ, ଆମେ ପାଞ୍ଚ ଅଛୁ, ଇଆଡ଼େ ଚାଲ। ଇଆଡ଼େ ଆସ, ଇଆଡ଼େ ଆସ ବୋଲଛନ୍। ଚାଲ। ପେମେଣ୍ଟ ଆଣି ଯିମୁ ଆଡ଼େ। ଏ ଦେ, ଆରେ, ଏ, କାଲୁ ତୁଇ ଘିନବୁ କେ ଗା? ଏ ଯେ ଘିନ, ଘିନ ଚାଲ। ହେ ତ ବୋବାଟା ପୁରୁଣା ଦୁକାନ ହେ, ଦେଖ ବୋବା। ହେ ତ ଇ ବୋବା ଲୋକ ଘିନବୁ ବୋଇଲେ ଘିନ ରେ, ବହୁତ ଭାରି ପୁରୁଣା ହେ, ହେଲା। ଏକଦମ ପୁରୁଣା। ଇନ କାଣା ହେଇଥିଲା ଯେ? ଦେଖେ। ବୋବା ଲଗେ ଆଗରୁ ମୁଇଁ ଛୋଟ ଥିଲା ବେଲେ ଆମର ବୁଢ଼ା ଦା ଆନନ୍ ଘିନା ଆନୁ। ଚାରେ ଘିନବୁ ବୋଇଲେ ହେଲା ଘିନ। ଇବାର ସରଲା ନା ଆଡ଼େ ଏତ୍କି। ଲେମ୍ବୁ ପାନି ଘିନ, ଜାଣା ଘିନବାର ଅଛି ଘିନ। ତୁଇ ଘିନବୁ କି ନାଇଁ ଘିନୁ ରେ କାଲୁ? ନାଇଁ ଘିନୁ ବୋଇଲେ ଚାଲ ଗୋଟେ ରାଉଣ୍ଡ ଘୁମୁ ତା। କାଣା ଘିନବା ହୋ? କଣ୍ଠମ, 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 କଣ୍ଠମ ଏ। ତ ଇବାଟ ରାଉଣ୍ଡ ମାରମୁ କା? ରୋଡ ଆଡ଼େ ଏନୁ ମାରମୁ। ରୋଡ ଆଡ଼େ ମାରମା ଗୋଟେ ରାଉଣ୍ଡ ହେଲା। ରୋଡ ଆଡ଼େ ଗୋଟେ ରାଉଣ୍ଡ ମାରମୁ ଯେ ପଲାମୁ ନା ସିଧା। ବାह, ସାବିତ୍ରୀ ବଜାର ତ ଖାଲି ଟମାଟର, ଭେଦରା, ବେଗନ ନା ଆଡ଼େ। ହେଁ? କେନ୍ଦୁ, କେନ୍ଦୁ ବାଟେ? କିଞ୍ଚି, କିଞ୍ଚି, ଏଟା। ଏରେ, କେନ୍ଦୁ ଇଟା ବେହେଡ଼ା ଫେହେଡ଼ା ଯାହା ଅଛେ, ଖଜୁର ଖୁଜା, ଜନା ଜୁନି, ଇ ବାଟେ କଦଲୀ କୁଦଲା, ଫଲ ମୂଲ, ଦେଖ, ହଏ, ହେଟା ତମକେ ଗ୍ୟାରେଣ୍ଟି ମିଲିଯିବା, ଟେନସନ୍ ନାଇଁ ପଡ଼ା। କିଏ ଗୋଟେ କଲ୍ କରିଦେଲା ନା ହାତରେ। ଭାରି ଇଟା ଆମ୍ ଜାମ୍ ଯାହା ଅଛେ, ଇଟା ବ୍ୟାଗ, ଇଟା କାଁଟା ନୁଆଡ଼େ? କୁମଡ଼ା କୁମଡ଼ି, କୁମଡ଼ା କୁମଡ଼ି ଯାହା। ହଁ, ଯାହା ବି ଅଛେ, କଲ୍ଟେ ହେଲା ରହ। କନଫର୍ମ, କନଫର୍ମ ଘିନବା। ଏ ଚାଲ, ଏ ଦେ, ଇଟା କେନ୍ଦୁ। ବ୍ୟାଟ୍ ହୋ। ବ୍ୟାଟ୍, ହଁ, ବ୍ୟାଟ୍ ବି ବିକୁଛ ବାବା। ଆରେ ବୁଆରେ ଜନ୍, କପଲା ହେନ୍ତା ହେଲେ ଦେଶ। ଇବାରେ କନଫର୍ମ ଦେଖି ଯିମୁ। ଗାଡ଼ି ଟିକେ ଆନ, ହେ ଲୋକ ଅଛେ। ଗାଡ଼ି ଆନଛ, ହେ ଲୋକ, ହେନ ରଖି। ମୋରଟା ସେ କିଏ ଆନବା? ଆନ ଆଡ଼େ, ଦୁଇ ଲୋକ, ଗାଡ଼ି ନାଇଁ ଆନବାର ଦୁଇ ଲୋକ। ତମର ଗାଡ଼ି ଧରିକି ପଲା। ହେ, ଇନ। କିଏ ଆଡ଼େ? ଏଇ। କନଫର୍ମ। ହେ, କନଫର୍ମ। ଗାଡ଼ି ତ ଆନ ଆଡ଼େ କମ ସେ କମ। ଗାଡ଼ି ଆମର ଏଇ ଦୁକାନ ସାମନେ ଅଛେ ଆଡ଼େ ଆମରଟା। ଆମର ଯୋଗିନ୍ଦ୍ର ଦୁକାନ ସାମନେ ଅଛେ। ଚାଲ, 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 କନଫର୍ମ। ହେ, କନଫର୍ମ, ଚାଲ। ତ ଫିଲହାଲ ଗାଇଜ, କନଫର୍ମ ଇଟା ବାଡୁନ ବୁଡାନ ଯାହା ବି ଅଛେ, ଇଟା ସାବିତ୍ରୀ ବଜାର ବୋଲଛନ୍, ମାନେ ଘଡ଼ଘଡ଼େଇ ଦଉଛନ୍ ଇଟା ଦେଖୁଛନ୍। ଏଇ ବାଟେ ଯାହା ଜନା ରସ, ଚନା ରସ ସବୁ ପଲେଇ ଆଉଛି ଏଇ ବାଟେ। କନଫର୍ମ ନେ, ଏଇ ବାଟେ ଦେଖୁଛନ୍। ଆଇସ୍କ୍ରିମ୍, ଚલો। ଚାଲ ରେ। କାଇଁ ଗଲା? ଗାଡ଼ି ଆନଲା କେ? ଆଇସ୍କ୍ରିମ୍ ଖାଅ। ହଁ ରେ। କାଣା ବନେ? ଯିବ କି ନାଇଁ ଯିବ? କାଇଁ? ଗାଡ଼ି ଆନଲା ନା? କନଫର୍ମ ଆନି, କନଫର୍ମ। ଗାଡ଼ି ନାଇଁ ଆନବାର ଆଡ଼େ। ଏରେ ତରବୁଜ ବାଟେ ଘିନୁଛନ୍, ହେଦେ ଶସ୍ତା ନେ ମାଗୁଛନ୍, ନାଇଁ ଦେବାର। ମିଳିଆ। ଏବାଟେ ଚପଲ ପୁଣି ଯାହା ଅଛେ, ଦେଉଛ ତ। 120 ଚପଲ ପୁଣି ଚାଲ। କେନ୍ ବାର 120 ବୋଲଛେ ଆଡ଼େ? ଇବା କାନ୍ଦୁଲ ତେଲ ବି ମାଇକ୍ ଲଗେଇ ଦେଲା ନା, ପାରି ନି ହେଲା ବାବୁ। ଓ, ତମରଟା ବାଛେ ବଲ, ଯାହା ବି ହଉ, କାନ୍ଦୁଲ ତେଲ, ବଡ଼ି, ଚିଙ୍ଗରି ମାଛ, ପୋଡ଼ା ମାଛ, ସବୁ ବଲ। ତମେ ସେନ ଆସୁନ, ନାଇଁ ସେ ପଚରା ତ ନାଇଁ, କେତେ ଟଙ୍କା? ଆମର ଟିକେ ଭିଡିଓ ଭଲ ଚାଲତା କେ ନାଇଁ? ତମେ ଘିନି ସାରଲ ନା? ଘିନି, ଆମକେ ପଚରାବ? ନାଇଁ ନା, ତମେ ଘିନି ସାରଲ କେତେ କହ? ଭିଡିଓ ଅଛନ୍। ସେ ବୋଇଲେ ତମେ କହିବା କଥା, କେତେ ବିକୁଛ, କେନ୍ତା ହେଲା? ସେ ମାନେ ବିକୁଛନ୍, ମସ୍ତ ସାମାନ ଆନିଛନ୍, ଢୁଲଚି ବିକୁଛନ୍। ଆନଲା କାଁ? ହଁ, ବବା, ଡାକ ହେନ୍ତା ହେଲେ, କେତେ ଟଙ୍କା? ଏ କୁମଡ଼ା କେତେ ହୋ? ସେ ବିଚରାର ବି ଇଚ୍ଛା ପୂରା କରିଦଉଁ। 20, ବୁଆ ହେଲେ 50 ବୋଲଛେ, ତମର ଲଗେ ଶସ୍ତା ଅଛେ ହେନ୍ତା ହେଲେ। କେନ୍ ଲୋକ 50, କେନ୍ ଲୋକ 20। କେତେ ନେ, କେତେ ନେ? 40। ହାତ ଗୁଟେ ଜାନେ 20 ବୋଲଥିଲା ଆଡ଼େ। ପୁଆ 40, 80। ଲାଷ୍ଟ ନେ ଗୁଏଲ ଲାଗି କି ନା ବି ଆନଲ ବୋଲ। ଚାଲ, ଆଉ ଠିକ ଅଛେ, ଆଉ କାଁ କରାଯିବ? ଲାଷ୍ଟ କେ ନାଇଁ ସେ କେନ ମକେ ପିଇବା ଲାଗି ମଦ ନାଇଁ ମିଲବାର ନା। ରେଟ୍ ବାଟ ଘାଟ ଠିକ ନାଇଁ ନା କାଇ। ଯେନ୍ ଲୋକେ ଯେନ୍ତା ଯିଏ ଯେତେ ବିକି ପାରଲା ହେଲା। କାଁ ହେଲା ତମେ ବସିଥିବ ଚୁପଚାପ, ବିଜନେସ୍ ନାଇଁ ଚାଲବାର କି? ଚାଲବା, ଚାଲବା, ଜଗ ଠିକେ। ଧନ୍ଦା ଠପ୍ ହେଇଯାଇଛେ, ନାଇଁ ଚାଲବା, ଟିକେ ୱେଟ୍ କଲେ ଚାଲବା। ତ କାଣା କରମା, ଯିମା ନା ତ? ହେଁ? ବୁଆ, ର ରେ ବୁଆ, ଠପେ ଦେସି। ତ ଯିମା, ଆଉ କାଣା କରମା ତ? ଯିମା ନା ତ? ବ୍ଲଗ୍ ଏଣ୍ଡ କରିଦେମା ନା? ତ ଫିଲହାଲ ଗାଇଜ, ଏତ୍କି ଏକା ଥିଲା ଆଜିର କେନ୍ ବଜାର ଆଡ଼େ? ସାବିତ୍ରୀ ବଜାର। ବାକି ଏଇଥିନୁ ବୁଲି ବଲନୁ, ଦେଖିଥିନୁ ଯେ ଭିଡିଓଟେ ବନେଇ, ଆକ୍ଚୁଆଲି ପ୍ଲାନିଂ ଏକା ନାଇଁ ଥେ ଭିଡିଓ ବନାବାଟା। ତ ବାକି ଆସ୍ନୁ ବୋଲିକିନା ଭିଡିଓଟେ ବନେଇ ଦେସି ବୋଲେ, କାଏଁ ଯେ ମୁଇଁ ଯେନ୍ ଜାଗା ଯାଏସି ଭିଡିଓ ବନାବାଟା ସିଓର ହେ। ହରି ଓମ୍, କାଇଁ ଚାଲଲ? ଏ ବବା ଏବେ ହଉଛନ୍ ସରଲା ବେଲେ। ତ ଫିଲହାଲ ଗାଇଜ, ଏଇਥੇ ବୋଲିକିନା ଭିଡିଓଟେ ବନେଇ ଦେସି ବୋଇଲି। ତ ବାକି ଜଷ୍ଟ ଇ ଛୋଟିଆ ବ୍ଲଗ୍ ଏତ୍କି ଥିଲା। ତ ଗାଇଜ, ଭିଡିଓ ଯଦି ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବେ। ତ ଭିଡିଓକେ ଏଣ୍ଡ କରମା, ଫିର୍ ନେକ୍ସଟ ଭିଡିଓରେ ଦେଖା ହବା। ତବ ତକ ବାଏ ବାଏ ଫ୍ରେଣ୍ଡ।